ສະບາຍດີພີ່ນ້ອງ ໝົດສູ່ຜູ້ສູ່ຄົນ ອອກມາຂາຍເຄື່ອງຄືເກົ່າເນາະພີ່ນ້ອງເນາະ. ອອກມາສວຍ ອອກມາຊ້າພີ່ນ້ອງ ໄຄກວ່າບໍ່ອອກພີ່ນ້ອງ ໄດ້ 10 ໄດ້ 20 ກໍພໍໄດ້ຕື່ມເນາະພີ່ນ້ອງເນາະ. ຍ່າງລູກຊີ້ນພີ່ນ້ອງ ເອື້ອຍໂອດກັບສາວນ້ອຍເພິ່ນພາກັນສັງສັນກັນຢູ່ໃນພີ່ນ້ອງ ໂທນຳໂອດຕາເວັນພຸ້ນແຫຼະ ແຕ່ໂອດຍາກພີ່ນ້ອງ ໂອດກໍເຮັດວຽກເຮືອນແດ່ ມ້ຽນຫ້ອງແດ່ ຫາກະແຈລົດພີ່ນ້ອງເອີຍ ບໍ່ເຫັນກະແຈລົດ. ຍ່າງລູກຊີ້ນຂາຍພີ່ນ້ອງ. ມື້ນີ້ກໍມີອໍເດີເດີພີ່ນ້ອງເດີ ອໍເດີຈາກຍາຍເພິ່ນເນາະພີ່ນ້ອງເນາະ ເພິ່ນອຸດໜູນໂອດ 600 ບາດພີ່ນ້ອງເອີຍ ໃຫ້ປ້າໝອນ ໃຫ້ເອື້ອຍຫຼ້າ ແລະ ໃຫ້ພໍ່ໃຫຍ່ພົງ. ດຽວຍ່າງລູກຊີ້ນເນາະ ຍ່າງລູກຊີ້ນແລ້ວ ແລ້ວກໍຊິເອົາອັນນັ້ນ ເອົາໄປໃຫ້ອັນນັ້ນ ແມ່ເຖົ້ານ້ອຍກັບເອື້ອຍໂອດພີ່ນ້ອງ ໂອດ 20 ພັນ 10 20 ເອົາມາອີກໄມ້ໜຶ່ງພີ່ນ້ອງ. ເພິ່ນອຸດໜູນ ມີສົ້ມປານຳແດ່ເນາະພີ່ນ້ອງເນາະ ໂອດນະຕຽມແລ້ວ ໂອດຕຽມ ໂອດເຮັດເປັນຖົງເປັນຖົງໄວ້ແລ້ວເນາະພີ່ນ້ອງເນາະ ນີ້ເປັນອໍເດີພີ່ນ້ອງເອີຍ ອໍເດີໂອດຊິເອົາໄປສົ່ງເນາະ. ພໍດີເຮັດຄົນລະ 100 ພີ່ນ້ອງ ເພາະວ່າເພິ່ນອຸດໜູນຄົນລະ 200 ເນາະ ປ້າໝອນ 200 ພໍ່ໃຫຍ່ພົງ 200 ເອື້ອຍຫຼ້າ 200 ໂອດກໍເລີຍເຮັດສົ້ມນີ້ 100 ໜຶ່ງພີ່ນ້ອງເອີຍ ຖົງລະ 100 ສາມຖົງເນາະພີ່ນ້ອງເນາະ ແລ້ວກໍຈັດເປັນອັນນີ້ ອັນນີ້ໃຫ້ຍັງຖ້າລູກຊີ້ນເນາະພີ່ນ້ອງເນາະ ນີ້ເອົາລູກຊີ້ນໃສ່ນຳແດ່ ປີກໄກ່ ກົ້ນໄກ່. ນີ້ພີ່ນ້ອງ ສາມຊຸດພີ່ນ້ອງ ອັນນີ້ກໍເຊັດຊຸດລະ 100 ເດີ ຖ້າລູກຊີ້ນພີ່ນ້ອງ. ຍ່າງລູກຊີ້ນ. ໂອ້ ສົ້ມກໍຍັງ ແລ້ວກະພີ່ລ້ຽງເພິ່ນກໍອຸດໜູນສົ້ມໂອດມື້ນີ້ອີກ 100 ໜຶ່ງເນາະພີ່ນ້ອງເນາະ ແຕ່ໂອດບໍ່ໄດ້ເອົາອອກມາເນາະພີ່ນ້ອງ ໂອດໄວ້ຢູ່ໃນຕູ້ເຢັນແຫຼະ ຫ້າຫໍ່ນະ ເອົາໄວ້ໃຫ້ແມ່ຈີດກິນພີ່ນ້ອງເອີຍ ເພິ່ນປີ້ງກິນ ສົ້ມ ຈັດ ສຸກແລ້ວນະພີ່ນ້ອງ ແລ້ວແລ້ວນີ້ ພີ່ນ້ອງ ແສງຕາເວັນຕອບ ໂອດກໍຊິໃຫ້ແມ່ຈີດລາວປີ້ງອັນລູກຊີ້ນໃຫ້ເດີພີ່ນ້ອງເດີ ປີ້ງໃຫ້ ເຜົາເຄື່ອງໃຫ້ເນາະພີ່ນ້ອງເນາະ ເພາະວ່າມື້ນີ້ແມ່ນ້ອຍລາວບໍ່ໄດ້ຂາຍ ມື້ນີ້ເພິ່ນຄາແຂກມາ ເພິ່ນຄາລູກອັນນ່າແຂກ ເພິ່ນມາຢ້ຽມມາຢາມໃນເຮືອນໃນຊານເດີພີ່ນ້ອງເດີ ເພິ່ນກໍເລີຍບໍ່ໄດ້ອອກມາຂາຍ ໂອດກໍເລີຍອອກມາຂາຍຄືເກົ່າເນາະ ແລ້ວກໍມີອໍເດີພີ່ນ້ອງເອີຍ ກໍເລີຍຊິເອົາອໍເດີໄປສົ່ງ ຊິບໍ່ມີໃຜເຜົາເນາະພີ່ນ້ອງເນາະ ກໍເລີຍອັນໃຫ້ແມ່ຈີດເພິ່ນມາອັນເຜົາໃຫ້ຂາຍໃຫ້ເນາະ ຄັນວ່າແມ່ນ້ອຍລາວຂາຍກໍບໍ່ຍາກແມ່ດອກພີ່ນ້ອງ ໃຫ້ນ້ອງທອງເບິ່ງ ໃຫ້ແມ່ນ້ອຍເບິ່ງໃຫ້ແລ້ວກໍແລ້ວເນາະພີ່ນ້ອງເນາະ ແຕ່ເພິ່ນບໍ່ໄດ້ຂາຍ ເຮົາກໍເລີຍໃຫ້ແມ່ມາເບິ່ງໃຫ້ ເພາະວ່າມັນຊິຄ່ຳຊິມືດ ກ່ອນອື່ນຂ້ອຍກໍຊິເອົາໄປສົ່ງໃຫ້ພໍ່ໃຫຍ່ພົງກ່ອນ ນີ້ພີ່ນ້ອງ ອໍເດີໂອດກໍຈັດແລ້ວຮຽບຮ້ອຍແລ້ວ ຂອງພໍ່ໃຫຍ່ພົງ ກໍມີລູກຊີ້ນ ມີຕູດໄກ່ ປີກໄກ່ ແລ້ວກໍນ່ອງໄກ່ເນາະ ປະສົມກັນນີ້ ຊຸດລະ 200 ສົ້ມນີ້ 100 ໜຶ່ງ ອັນນີ້ກໍຄືກັນ ນີ້ຂອງເອື້ອຍຫຼ້າພີ່ນ້ອງ ມີລູກຊີ້ນ ມີຕູດໄກ່ ນ່ອງໄກ່ ປີກໄກ່ ແລ້ວກໍສົ້ມເນາະພີ່ນ້ອງເນາະ ນີ້ ອັນນີ້ຂອງປ້າໝອນ ມີສົ້ມ ມີລູກຊີ້ນ ມີຕູດໄກ່ ນ່ອງໄກ່ ຕຽມຮຽບຮ້ອຍ ຫ່ອຍຮຽບຮ້ອຍເນາະພີ່ນ້ອງເນາະ ແລ້ວກໍເອື້ອຍໂອດກັບແມ່ນ້ອຍ ເພິ່ນອຸດໜູນລູກຊີ້ນຄົນລະ 20 ພັນ ພີ່ນ້ອງເອີຍ ຄົນລະສີ່ໄມ້ ໂອດສີ່ໄມ້ ສາວນ້ອຍສີ່ໄມ້ເນາະພີ່ນ້ອງເນາະ ລູກຊີ້ນ ໂອດກໍຊິໄປສົ່ງອໍເດີພີ່ນ້ອງເອີຍ ລໍລົດກ່ອນ ຕາຖຳເພິ່ນຍັງໄປອັນນ່າ ຂ້າງນອກແປັບໜຶ່ງກັບໃບບຸນເນາະພີ່ນ້ອງເນາະ ເພິ່ນມາ ໂອດກໍຊິໄປສົ່ງໃຫ້ພໍ່ໃຫຍ່ພົງກ່ອນ ມັນຊິຄ່ຳຊິມືດ. ກ່ອນຕາຖຳມາພີ່ນ້ອງເອີຍ ຂ້ອຍກໍຊິຫາແຈໄວ້ກ່ອນເດີ ເອົາແມ່ ສົ່ງໄວ້. ຫາແຈ່ວພີ່ນ້ອງເອີຍ ຫາແຈ່ວໄວ້ ເວລາລູກຄ້າມາແມ່ຈີດລາວຈຶ່ງບໍ່ໄດ້ຍາກລາວນະ ລາວຈຶ່ງມີແຕ່ຂາຍໃສ່ຖົງຢາງ ແລ້ວເອົາແຈັກແຈ່ວໃສ່ໃຫ້ເພິ່ນເລີຍພີ່ນ້ອງເອີຍ ສະບາຍ. ມີແຈ່ວ ແຈ່ວສົດ ໝູ່ຂອງອັນພໍ່ເຖົ້າວັນມາເດ້ ມາຢ້ຽມມາຢາມມາຫຼິ້ນ ເພິ່ນກໍເອົາເບຍໃຫ້ປອງໜຶ່ງກິນກະ ຂອບມຸກຂອບໃຈຫຼາຍໆເດີ ຂອບໃຈທັງຍາຍເພິ່ນນຳ ແລ້ວກໍທັງພີ່ລ້ຽມພີ່ນ້ອງເອີຍ ລ້ຽມອຸດໜູນສົ້ມ 100 100 ເພິ່ນໃຫ້ແມ່ຈີດພີ່ນ້ອງເອີຍ ໃຫ້ແມ່ຈີດກິນໄວ້ ສົ້ມ ເພິ່ນອຸດໜູນສົ້ມປາເຮົາເດ້. ແຈ່ວສົດ ອັນນີ້ແຈ່ວກິນກັບລູກຊີ້ນພີ່ນ້ອງເອີຍ ຂ້ອຍຊິຊື້ສຳເລັດຮູບແບບນີ້ແຫຼະ ມາແລ້ວກໍຫາຍ ເພິ່ນກໍເປີດຕູ້ເປີດເພງພີ່ນ້ອງເອີຍ. ເພງກັນ ບັດນີ້ກໍລົງມາຮອດນາພໍ່ໃຫຍ່ພົງແລ້ວ ບ່ອນພໍ່ໃຫຍ່ພົງຢູ່ເນາະ ພີ່ນ້ອງເນາະ ມາຮອດແລ້ວຮຽບຮ້ອຍແລ້ວ. ເບິ່ງເຂົາເຈົ້າມາຕັ້ງແຄ້ມຕັ້ງຫຍັງພີ່ນ້ອງ ມາບັດນີ້ພຸ້ນ ມີ ຢ້ານມາເກັບກ່ຽວອ້ອຍແຫຼະ ອ້ນວ່າເນາະ ອັນນີ້ເຂົາຕັ້ງແຄ້ມ. ພໍ່ໃຫຍ່ພົງຢູ່ບໍ່ ພໍ່ໃຫຍ່ພົງນີ້ ຫຼືວ່າຢູ່ແຕ່ນ້ອງພອນ? ແມ່ນບໍ່ຮະ? ຢູ່ແຕ່ນ້ອງພອນໄດ໋ ໃສ່ໝວກນະ ນ້ອງພອນ. ໂຕ້ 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 ໄປອາບນ້ຳຢູ່ພຸ້ນບໍ? ພໍ່ເຈົ້າໄປໃສລະ? ໄປຕັດອ້ອຍຫັ້ນເດ້ ມີຄົນມາຈ້າງອັນຕັດອ້ອຍເດ້ບັດນີ້ເນາະ. ເຈົ້າກໍຮັບບໍ່? ເຈົ້າບໍ່ເຮັດ ເອົາ ເອົາກິນມາໃຫ້ FC ເພິ່ນຫັ້ນນະ ອຸດໜູນເອື້ອຍ ເອົາມາໃຫ້ ຂອບໃຈເພິ່ນນີ້ລະ. ຂອບໃຈຜູ້ໃຫຍ່ໃຈດີຫຼາຍໆເດີຄັບ. ອວຍພອນໃຫ້ເພິ່ນນີ້ແຫຼະ. ອວຍບໍ່ເປັນ ອວຍບໍ່ເປັນຊ້ຳນ້ອງພອນພີ່ນ້ອງ. ພໍ່ໃຫຍ່ພົງໄປຮັບຈ້າງຕັດອ້ອຍພີ່ນ້ອງເອີຍ. ມື້ເທົ່າໃດບໍ່ຮູ້ລະ ມື້ເທົ່າໃດ? ຮະ? ລືມລະ. ຊິໃຫ້ອັນນ້ອງຊາຍເອື້ອຍນີ້ມາຕັດນີ້ ຄັນເຂົາຮັບນະ ກັບເມຍ. ເບິ່ງ ຊິໄປຖາມເຂົາກ່ອນ ຖາມ ລາວເຮັດກິນຢູ່ເນາະ. ຮະ ລົດອັນນີ້ບໍ່ແມ່ນເຂົາເຈົ້າມາດຸດໄປເລີຍບໍ? ລົດຖີບ. ລົດຖີບອ້ອຍບໍ? ຖາມເພິ່ນກ່ອນ ຍ່າງໄປຖາມ. ພໍ່ໃຫຍ່ພົງໄປຮັບຈ້າງຕັດອ້ອຍ ບໍ່ເຫັນລາວພີ່ນ້ອງເອີຍ. ສອບຖາມເພິ່ນ ເພິ່ນເປັນອັນຄົນງານອັນປະຈຳທຸກປີ ທຸກປີເນາະ ຢ້ານເພິ່ນບໍ່ເອົາເພິ່ນວ່າ. ຖາມຫົວໜ້າເພິ່ນຜູ້ເຂົາຈ້າງ ເອົານ້ອງຊາຍມານຳ ອ້ນເຂົາບໍ່ກ້າມາຄົນດຽວ. ນີ້ຫຼາຍຄອບຄົວເດ້ພີ່ນ້ອງ ມີຢູ່ຫຼາຍ ຫຼາຍພີ່ນ້ອງເອີຍ. ແມ່ນຢູ່ນີ້ ຢູ່ນີ້ຄອບຄົວໜຶ່ງ ຫາຄອບຄົວໜຶ່ງ ມີ 10 ຄອບຄົວຢູ່ນີ້ພີ່ນ້ອງ. ໄປ ຫຼາຍຄອບຄົວເດ້ນີ້ ໜຶ່ງ ສອງ ສາມ ສີ່ ຫ້າ 80 ໄຮ່ ປ້າ 80 ໄຮ່ພີ່ນ້ອງ. ເຄິ່ງເດືອນແລ້ວ ກໍຖືວ່າບໍ່ທຳມະດາເດ້ ເພິ່ນວ່າ ເພິ່ນເວົ້າວ່າມີແຕ່ເຄິ່ງເດືອນເທົ່ານັ້ນແລ້ວເນາະພີ່ນ້ອງເນາະ. ຄົນນັບ 30-40 ຄົນ ສວນອ້ອຍຢູ່ໃນນີ້ນະ ມີຢູ່ 80 ໄຮ່ ເຮັດແປັບດຽວເພິ່ນວ່າ. ຮັບເໝົາແລ້ວ. ໄປພີ່ນ້ອງ ບັດນີ້ອ້ນກໍຊິກັບເມືອຮ້ານ ແລ້ວກໍມາເອົາຂອງໄປໃຫ້ເອື້ອຍຫຼ້າກັບປ້າມອນຕໍ່ເດີພີ່ນ້ອງເດີ. ເອົາມາ ໂຕນັ້ນເອົາມາ. ມາຈີດຂາຍຖ້າພີ່ນ້ອງ ກິນນຳໄດ້ພີ່ນ້ອງເອີຍ ຂາຍກິນນຳ. ແມ່ເອົາໃຫ້ເຂົາກິນໂລດຫະ ເອົາໃຫ້ເຂົາກິນໂລດ. ເບິ່ງໃຫ້ເດີ ຂາຍໃຫ້ແດ່ເດີ. ຂາຍແລ້ວບໍ່? ຂາຍ ໃຜຊື້? ໃຜຊື້? ເອົາໃຫ້ເຂົາກິນເນາະ ໃຫ້ແມ່ຈີດເຝົ້າຮ້ານໃຫ້ ກໍເດີນທາງຕໍ່ພີ່ນ້ອງເອີຍ. ກິນຫຍັງ? ກິນລູກຊີ້ນຫະ ມາ ເດີນທາງຕໍ່ໄປເລີຍ. ລຸກແລ້ວ ລຸກແລ້ວ ເຫັນບໍ່? ລຸກແລ້ວ ລຸກແລ້ວວ່າ ອ້າຍໜ້ອຍ ເອົາກິນມາສົ່ງຈ້າ. ອັນນີ້ກໍມານຳເດີຈ້າ ນີ້ຫະ. ເທົ່າໃດກໍໄດ້. ອັນນີ້ຂອງປ້າມອນ ເອົາ ໃຫ້ປ້າມອນ ໃຫ້ເອື້ອຍຫຼ້າ. ໂອ້ຍ FC ເພິ່ນອຸດໜູນສົ້ມປາຕອງຂ້ອຍ. ຮັບມາຂາຍ ແລ້ວກໍຕູດໄກ່ຂ້ອຍ ປີກໄກ່ທອດຂ້ອຍ ເອົາມາໃຫ້ເອື້ອຍຫຼ້າ ອຸດໜູນໃຫ້ 200 ບາດ. ປ້າມອນອີກ ຍັງຊິໄປໃຫ້ປ້າມອນອີກເດ້ນີ້ຫະ. ບໍ່ ເອົາ ອວຍພອນເພິ່ນແດ່ເອື້ອຍ. ເອົາ ນີ້ກະຄຳຫຼ້າກະອວຍພອນອັນຜູ້ໃຫຍ່ໃຈດີເນາະ ທີ່ວ່າອຸດໜູນນ້ອງອ້ວນນ້ອຍ ເອົາຊື້ຫຸ້ງຢູ່ຫຸ້ງກິນມາໃຫ້ ກະຂອບພະຄຸນຫຼາຍໆເດີ ໃຫ້ບຸນຄ້ຳບຸນຊູເນາະ. ສິ່ງໃດທີ່ວ່າປາດຖະໜາຊື້ມາໃຫ້ໃນຄອບຄົວນີ້ກະ ຂໍໃຫ້ກັບຄືນມາ ແລ້ວກະມາຊື້ສູ່ກິນອີກເດີພີ່ນ້ອງເດີ. ຄິງບໍ່ໄດ້ມາບໍ່? ຄິງຍັງເຮັດວຽກເດ້ຊະ. ນີ້ໝາກຂາມຫວານ ຂາມຫວານບໍ່? ຂາມຫວານ ສົ້ມປາຕອງນຳນີ້ ນີ້ສົ້ມປາເດີພີ່ນ້ອງເດີ ນີ້ເດີ. ເຮີ້ຍ ບັກຊາຍເຖິກເພິ່ນນະ ມານີ້ດູ. ບັກຕາຖ້ຳໄດ້ນະ. ມາ ໂອ້ ກໍໄດ້ສອງລູກແລ້ວບໍ່ໂຕນີ້ ກໍໄດ້ສອງລູກເລີຍເນາະ ລູກໂຕນີ້ເນາະ. ສອງລູກເລີຍນະນີ້ເນາະ ເຮັດວຽກກັນ ເຮັດວຽກນະ ຫາກະມາໄປສົ່ງມາເລີຍ. ໂອ້ໂກໂກໂກ ຂາມຫວານ ຫວານບໍ່ ຫຼືບໍ່ຫວານ? ຫວານ ເອົາມາລະ ຫວານແທ້ຫວາ ເອົາລອງຊິມ. ໂອ້ ຢ້ານໝາບໍ່ລູກ? ຫວານແທ້ຢູ່ນະ. ພີ່ອ້າຍລາວບໍ່ໄປຫາກິນມື້ນີ້. ມັນຫວານ ມັນຫັກແຫ້ງເນາະ. ຫວານໃນຕົ້ນນັ້ນ ຫຼັງຫ້ອງນ້ຳເດ້. ຄັກໆ ເຂົາກິນຢູ່ເນາະ. ເຂົາກິນເຂົ້າກັບບັກຂາມ. ກິນແລ້ວຈະມີແຕ່ ໄຂ່ຕົ້ມຂາມກາງເນາະ. ຢາກມາສົ່ງຕາເວັນ ຢ້ານ ຢ້ານກິນເຂົ້າປະ. ອ້າວ ເຂົ້າປະນີ້ແລ້ວ ເດ້ ເພາະວ່າ ນາຍແມ່ເພິ່ນໄປທາງພຸ້ນບໍ່ ນາຍແມ່ເພິ່ນມື້ນີ້ຫະ? ບໍ່ ເພິ່ນຍັງໄປທາງແບງ. ອີກນາງຄິງຫັ້ນບໍ່ສະບາຍ. ບໍ່ສະບາຍແມ່ ເພິ່ນວ່າ ບໍ່ສະບາຍແລ້ວ ເຮີ້ຍ ເຮັດວຽກເນາະ. ຫິວຢູ່ຫິວນອນ. ເອີຍ ມັນຫຼາຍ ມັນກະແມງຢູ່ນາຫັ້ນໃດ໋ ບັກຂາມຫວານຫັ້ນໃດ໋. ແມງ ແມ່ນຫຍັງດອກ ອ້າຍໂຕນັ້ນເອົາອັນທາງຫຼັງຫ້ອງນ້ຳ. ຫຍັງເລີຍ? ນີ້ ຫຍັງ? ໝາບໍ່ລູກ? ແກ່ໄປໃສບັດນີ້? ເມືອຫວາ ເມືອຫວາ ຕະ. ມືອວ່າພີ່ນ້ອງ ເມືອວ່າ. ຂຶ້ນລົດ ຂຶ້ນລົດໄປໄວ. ໂອ້ຍ ສົ່ງກະມັດເອົາ. ເມືອກ່ອນເດີເອື້ອຍເດີ ໄປສົ່ງພໍ່ ຊິໄປສົ່ງປ້າໝອນແດ່. ໃຫ້ ບາຍບາຍ ບາຍບາຍລູກ ບາຍບາຍ ບາຍບາຍປ້າຫຼ້າ ບາຍບາຍ ບາຍ. ບາຍບາຍ. ຄັກແລ້ວເນາະ ຂີ່ລົດແລ້ວເນາະ ໄລ່ຂີ່ລົດກັນຄັກແລ້ວເນາະ. ນີ້ນ້ອງ ນີ້ນ້ອງ ນີ້ນ້ອງ. ໂອ້ ໃຜຈັບກໍບໍ່ໄດ້ໄດ໋ ຫວງພີ່ນ້ອງເອີຍ. ທ້າວງາມສາລະຕັນ. ໂອ້ ເອົາໝາຊິໄລ່ ເອົາໝາກັດ ເອົາໝາກັດ ມາ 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 ມາ. ຈົ່ງເພິ່ນ ຈົ່ງເພິ່ນ ໄປຈຸກໃຫ້ ເຮົານີ້ລະຈຸກ. ເອົ້າ ໃຫ້ຕາກ້ອນນະ. ເອົ້າ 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 ຕູດໃຜ ຕູດໃຜນີ້ ຕູດໃຜນີ້ ຕູດໃຜນີ້. ອີແມ່ກໍຢາກມາ ຢາກມາຫາເຈົ້າ ຢາກມາຫຼິ້ນນຳ. ເຮົາບອກວ່າມື້ໜ້າກ່ອນ ມື້ໜ້າຊິພາມາເດີແມ່ເດີ. ຂ້ອຍຢາກມາເບິ່ງໝໍນຳແດ່. ມື້ໜ້າກ່ອນ. ໄປກ່ອນ. ໄປ ຂຶ້ນ ຂຶ້ນ ໄປອີກ ຈຸກໄປອີກຮອບສອງ. ໄປ ໄປ ໄປອີກ. ບາຍ ບາຍ ບາຍແມ່ ບາຍແມ່ ບາຍປ້າລູກ. ບາຍແມ່ ບາຍ ບາຍອີກໄໝ ບາຍ. ໂອ້ຍ ເລີ່ມເປັນ ແຕ່ເກົ່າມັນບໍ່ຈຸກບາຍດອກ. ໂອເຄ ໂອເຄ ຢາກຂີ່ລົດ ຢາກມາ. ມາຮອດແລ້ວພີ່ນ້ອງເອີຍ ບາດນີ້ປ້າໝອນກໍຢູ່ເທິງເຮືອນພຸ້ນແລ້ວ ພີ່ນ້ອງກຳລັງຍ່າງລົງມາພຸ້ນ. ຄຸນປ້າຂອງຂ້ອຍພີ່ນ້ອງເອີຍ. ສະບາຍດີພີ່ນ້ອງ ສະບາຍດີເດີ. ເພິ່ນອຸດໜູນໃຫ້ຕາພົງແດ່ ເຈົ້າແດ່ ເອື້ອຍຫຼ້າແດ່. ມາຂາມໃຜນີ້? ມາຂາມເຮົານີ້. ສະບາຍດີແດ່ ສະບາຍດີແດ່. ສະບາຍດີເດີພີ່ນ້ອງເດີ. ໂອ້ ເສື້ອບໍ່ນຸ່ງບໍ່ຢາກສະບາຍດີປານນັ້ນແຫຼະ. ເພິ່ນປູກຜັກແຊນີ້ພີ່ນ້ອງ ເບິ່ງດູນີ້ ງາມຄັກອີ່ຫຼີເນາະ ຜັກ. ເອົາຕາຖາມມາໃດ? ຖາມມາມື້ວານນີ້. ເອົາໃຫ້ປ້າແມ່ລູກ ລູກວ່າລະ. ອັນ ຂອບໃຈໃຜເນາະນີ້? ບໍ່ປະສົງອອກນາມກໍໄດ້ ເພິ່ນວ່າເອົາອັນນັ້ນນະ ຍາຍອຸດໜູນອ້ນເດີ ໄປໃຫ້ ອຸດໜູນລະມາ ຕາມນັ້ນແຫຼະ. ຂອບອົກຂອບໃຈເດີ ບຸນຄ້ຳບຸນຊູ ຢູ່ດີມີແຮງ ໄດ້ຂອງກິນມາໃຫ້ແມ່ໝອນ ຂອບໃຈເດີ ສ້າງລູກປຸກຂຶ້ນ ຄິດສິ່ງໃດກໍໃຫ້ໄດ້ສິ່ງນັ້ນ ສົມຄວາມມຸ່ງມາດປາດຖະໜາເດີ ຜູ້ໃຫ້ເດີ ໃຫ້ໄປແລ້ວກໍໄຫຼຄືນມາຄື ຜູ້ໃຫ້ແລ້ວກໍ ຜູ້ເອົາມາໃຫ້ ເປັນຂອງທານແກ້ວທານທິບເຈົ້າເດີ ໃຫ້ໄດ້ດີເບິ່ງຫັ້ນແຫຼະ. ຂອບໃຈຫຼາຍໆ ໄດ້ມາກິນໄດ້ຢາກມາໃຫ້ ຂອບອົກຂອບໃຈ ຂອບຄຸນຊູ. ຂອບໃຈຫຼາຍໆເດີ ລ່ຳລວຍ ລ່ຳລວຍ. ເອົາກິນມາໃຫ້ແຫຼະພີ່ນ້ອງ ມີສົ້ມປາແດ່. ແມ່ ອັນນະ ປ້າມາ ຊິເມືອກ່ອນ ເພາະຊິແລ່ນໄປຕະຫຼາດເລີຍລະ ເຮົາກໍໄດ້ໄປເບິ່ງແນວຢາກແນວກິນເມືອສູ່ຜົວກິນ ສູ່ແມ່ ສູ່ນ້ອງ ສູ່ນຸ່ງ ລູກຫຼານ. ອ້າວໂຕ ອ້າວໂຕ ອ້າວໂຕ. ເບິ່ງຜັກຫອມປ້ອມຫວານນີ້ງາມອີ່ຫຼີພີ່ນ້ອງ. ນະ ຢ່າໄປລູກ ຢ້ານ ຢ້ານ ງາມອີ່ຫຼີເນາະ. ໄປ ເມືອໄດ້ ເຮົາຊິໄປຕະຫຼາດກ່ອນ. ໄປເຮັດງານອີກບໍ່ ຕາຖາມ ຊິໄປອີກບໍ່? ເບິ່ງປ້າຖາມ ເຮົາຕອບແລ້ວແດ່ ຊິໄປເຮັດງານຢູ່ບໍ່ລະ? ເມຍກໍມາ ບໍ່ ເມຍບໍ່ໄດ້ມາ ບໍ່ໄດ້ມາ. ກະປຸ້ຍ ເຈົ້າ ແມ່ແປ້ນນີ້ ໄປໃຫ້ພວງເບິ່ງແດ່ນີ້ ໃຫ້ພວງເບິ່ງແດ່ນີ້ຢູ່. ໃຫ້ເພິ່ນເບິ່ງ. ເຈົ້າຂາຍໄມ້ໃຫ້ນ້ອງ ພີ່ນ້ອງ ໄດ້ເງິນກ່ອນອ້າຍເອີຍ ຢາກໄດ້ຢູ່ ຢາກໄປປຸກຕູບຢູ່ ພີ່ນ້ອງເອີຍ ເຫັນຢູ່ ປຸກຕູບນັ່ງກິນເຂົ້ານະ. ມີຕູບນ້ອຍໆເນາະ. ຜົວເຮົາມາມື້ແລງກ່ອນ. ແຜ່ນລະເທົ່າໃດເກາະ? 80000 ນີ້. ໂອເຄ ໂອເຄ thank you thank you ແກບສົ່ງ thank you. ຕະຫຼາດຕໍ່ພີ່ນ້ອງເອີຍ ວາຍມັນລະຕະຫຼາດ ວາຍມັນລະ ປິດມັນລະ. ວ່າຊິມາເອົາຊີ້ນນຳລາວ. ໃສ່ລະກະຊາມເດ້ ເອົາກະຊາມມາ ໝໍ້ຫຸງເຂົ້າເດ້ຊະ ເກັບໃສ່ໝໍ້ຫຸງເຂົ້າ ເກັບພີ່ນ້ອງເອີຍ. ໂອ້ ມາແຕ່ສົ່ງ ມັນຄືຊິບໍ່ມີຄົນມາຊື້ແລ້ວພີ່ນ້ອງເອີຍ ກະບໍ່ມີໝູ່ແດ່. ເກັບລົງ ເກັບເຂົ້າ ນີ້ເກັບໃສ່ກ່ອງພວກອັນນີ້ ກະເອົາລົງຫັ້ນແຫຼະ. ໂອ້ຍ ບໍ່ມີໃຜມາເໝົາໃຫ້ແດ່ບໍ່ພີ່ນ້ອງເອີຍ. ສົ້ມເຮົາກະຍັງຈັກຫໍ່ ສອງ ສີ່ ຫົກ ແປດຫໍ່. ເດັກປີ້ງໃຫ້ປ້ອນ ເອົາເຂົ້າໃນລູກ ອັນນີ້ຫາ ເອົາເຂົ້າໃນ ກະໂຕກ ເອົາເຂົ້າໃນ ທຳກະໂຕກ ອັນນີ້ໂຕຈັບ ແນວເຂົ້າໃນ ອັນນີ້ເອົາເມືອ. ເຂົ້າໃນຕຸກນ້ຳຫັ້ນເດ້ ບອນເອົາເຂົ້າລູກ. ເມືອ ບັດນີ້ເຮົາກໍເກັບ ໄປໃຫ້ເພິ່ນມອດຟືນມອດໄຟເດີ ເກັບເຂົ້າເມືອພີ່ນ້ອງເອີຍ ແຈ່ວເຈີເຮົາ ເກັບເຂົ້າເມືອແລ້ວບັດນີ້ນະ. ເຂົ້າມາແລ້ວພີ່ນ້ອງເອີຍ ບາດນີ້ ຫຼັ່ງເຂົ້າມາຫຼຸດໆ ບາດນີ້ ເກັບເຂົ້າມາແລ້ວພີ່ນ້ອງ ເພາະວ່າຈັ່ງໃດບຸ ມັນຄ່ຳມັນມືດແລ້ວ ຄືມັນກໍບໍ່ຄ່ອຍໄດ້ຂາຍ ຄັນຄ່ຳມືດແລ້ວກໍເນາະ ມັນໄດ້ຂາຍແຕ່ຊ່ວງແລງໆ 4 ໂມງ 5 ໂມງ ຕອນນັ້ນແຫຼະ ຕອນນະ 6 ໂມງ ຕອນມັນຊິໄດ້ຂາຍ ມາແລ້ວ. ນ້ຳອ້ອຍພີ່ນ້ອງ. ໂອເຄພີ່ນ້ອງ ຄລິບນີ້ກໍລາແລ້ວ ພໍ້ກັນຄລິບໜ້າເດີພີ່ນ້ອງເດີ. ເອົ້າ ຢາກປານນີ້ແລ່ນມາ ເອົາຈອກມາ ມາ ປ້າເຢັນໃຫ້ ມາລົງມາ ແບ່ງກັນກິນ ລົງມາ. ຮະ ບັກອັນນີ້ກໍໄດ້ ແບ່ງເອື້ອຍກິນນຳລູກ. ໄປຢາຍຂອງ ໄປແຈກຂອງໃຫ້ກະແລ້ວລຽບຮ້ອຍພີ່ນ້ອງ ໃຫ້ພໍ່ໃຫຍ່ພົງ ພໍ່ໃຫຍ່ພົງກໍບໍ່ຢູ່ຊ້ຳ ຫຼ້າໃຫ້ປ້າມອນເນາະພີ່ນ້ອງເນາະ. ກໍຂອບມົກຂອບໃຈຜູ້ຫຼັກຜູ້ໃຫຍ່ທີ່ເພິ່ນອຸດໜູນອ້ນພີ່ນ້ອງເອີຍ ຂອບພະຄຸນຍາຍເພິ່ນຫຼາຍໆເດີຍາຍເດີ. ອ້ນກໍຂໍໃຫ້ຍາຍມີສຸຂະພາບຮ່າງກາຍແຂງແຮງເດີ ສຸກກາຍສຸກໃຈ ຂອບພະຄຸນຫຼາຍໆ. ຂໍໃຫ້ໂຊກໃຫ້ໝານ ໃຫ້ລ່ຳໃຫ້ລວຍ ຂອບພະຄຸນຫຼາຍໆເດີ. ຢ່າເຮັດເອີຍ ຢ່າເຮັດ ໄປ ເຂົ້າໄປຫາເຖົ້າໄປ ໄປເດີ ໄປຫານອນເດີ ຄ່ຳນະເດີ. ເຖົ້າໂຊກພີ່ນ້ອງ ສະຫຼັດໃຫ້ມະຂາມ ກົກໆໆ ຂອບມົກຂອບໃຈ. ແລ້ວກໍພີ່ລ້ຽມເພິ່ນກໍມາອຸດໜູນສົ້ມອ້ນອີກພີ່ນ້ອງເອີຍ 100 ໜຶ່ງເນາະພີ່ນ້ອງເນາະ. ຂອບມົກຂອບໃຈພີ່ລ້ຽມເຊັ່ນກັນ ພີ່ລ້ຽມກໍຂໍໃຫ້ໂຊກໃຫ້ໝານ ໃຫ້ລ່ຳໃຫ້ລວຍ ຖືກຫວຍລວຍເບີ ຂອບພະຄຸນມາກໆ. ຂອບມົກຂອບໃຈ FC ໝົດທຸກຜູ້ທຸກຄົນທີ່ເຂົ້າມາຮັບຊົມຮັບຟັງເດີ. ຂໍໃຫ້ໂຊກໃຫ້ໝານ ໃຫ້ຢູ່ດີມີແຮງ ສຸກກາຍສຸກໃຈ ຂໍໃຫ້ຈະເລີນຮຸ່ງເຮືອງໃນໜ້າທີ່ການງານ. ຂອບພະຄຸນຄືກັນ FC ກະເບິ່ງແຕ່ຕົ້ນຈົນຈົບພີ່ນ້ອງ ຂອບພະຄຸນຫຼາຍໆ. ແລ້ວລຽບຮ້ອຍພີ່ນ້ອງເອີຍ ມາກໍຈັກໄປຕະຫຼາດ ກັບວ່າຊິໄປເອົາຊີ້ນມາ ຮ້ານປິດເກັບໝົດແຫຼະພີ່ນ້ອງເອີຍ ບໍ່ມີ ກໍເລີຍອ້ນກໍບໍ່ໄດ້ຖ່າຍຕໍ່ ແລ້ວກໍບໍ່ໄດ້ອີ່ຫຍັງມາ ມີແຕ່ມື້ອື່ນພຸ້ນແຫຼະພີ່ນ້ອງເອີຍ ຈຶ່ງຊິໄດ້ ຈຶ່ງຊິຊື້ປາດຸກມາແດ່ ມາຂັງໄວ້ ມານະ ໄວ້ໃຫ້ແມ່ຈີດລາວປີ້ງຕົ້ມໃຫ້ລູກເດັກໆກິນນະ ປາດຸກພີ່ນ້ອງ. ຊື້ປາທູແດ່ ມາໄວ້ປີ້ງເນາະພີ່ນ້ອງ ມື້ອື່ນພຸ້ນແຫຼະໄປຕະຫຼາດພີ່ນ້ອງເອີຍ ຊື້ມາໃຫ້ລູກໆຫຼານໆກິນ. ອ້ນກໍລາໄປກ່ອນ ຄລິບນີ້ກໍພໍ້ກັນຄລິບໜ້າພີ່ນ້ອງ ສະບາຍດີພີ່ນ້ອງ.